ယိင်းၼႆႉလႃႈလုင်း။ ဢလူဝ်း ဝူဝ်းပီႈပီႈၼေႃႈလုင်းၼေႃႈ။ ဢေႃႈ မၼ်းဢမ်ႇပီႈၼေႃႈ ဝူဝ်းတူဝ်ၼႆႉၵႄႈပီႈၼေႃႈ။ ဢၼ်ၼႆႉသမ်ႉပဵၼ်ၶွၼ်ႉႁေႃႈလေႃႉ။ ဢၼ်ၼႆႉ လီႁၵ်ႉပိူၼ်ႈၼႃႇ ဝူဝ်းတူဝ်ၼႆႉၵေႃႈ ပီႈပႃႈပီႈ။ လူးၼႆႉသႂ်ႇၼႃႈႁႃႉ။ ဢေႃႈၶႃႈ။ ၸူမ်းမႃးၼႃႈလုင်းၼႃႈ။ ဢေႃႈၶႃႈ ႁႂ်ႈလႆႈၶဝ်ႈၼမ်ၼမ်ၶႃႈၼႃႈ။